ເຮີ້ຍ ນີ້ເຫັດອີ່ຫຍັງນີ້ນະ? ບໍ່ມີ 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 ມາເບິ່ງເດີ ຢ່າຈັບ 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 ຢ່າຈັບ. ເຫັດຫຍັງນີ້? ໂອ້ ເຫັດອີ່ຫຍັງນີ້? ຄືຂີ້ກ້ວຍແທ້. ເຫັດຫຍັງ ເຫັດດຳໆນີ້? ຜູ້ໃດຮູ້ໄດ້ນີ້? ຜູ້ໃດຮູ້ໄດ້ນີ້ ພີ່ນ້ອງເອີຍ ເຫັດອີ່ຫຍັງນີ້? ບ້ານເຈົ້າເອີ້ນເຫັດຫຍັງບໍ່ມີ? ຈັກແລ້ວ ບໍ່ເຄີຍເຫັນຈັກເທື່ອ. ບໍ່? ເອົາ ບໍ່ແມ່ນເຫັດກົ້ນຖັງບໍ່? ຈັກແຫຼະ. ກິ່ນເນາະ ມັນອອກກິ່ນເໝັນໆນີ້. ເຈົ້າເບິ່ງນີ້ ອັນນີ້ດອກໃຫຍ່ສຸດໆເລີຍເດ້ນີ້. ນີ້ບໍ່? ຖ້າຢູ່ບ້ານເຂົາເອີ້ນເຫັດກົ້ນຖັງເລີຍ. ໂອ້ ຕົງນັ້ນກໍມີດ້ວຍ. ແມ່ນນະ ນີ້ ກຳລັງເກີດ. ໂອ້ ນີ້ເຂົາເອີ້ນເຫັດຂີ້ຄວາຍເນາະ. ແມ່ນ. ແມ່ນ ເຫັດຂີ້ຄວາຍ ເຫັດຂີ້ຄວາຍນີ້ ນີ້. ຕອນແລກແນມເຫັນຄິດວ່າຂີ້ຄວາຍບໍ່? ເໝັນ. ເໝັນນີ້ ນີ້ ເຫັນໄໝ? ລຸກຂຶ້ນ ລຸກຂຶ້ນ ລຸກ. ເຫັດຂີ້ຄວາຍ ນີ້ ເຫັນໄໝ? ຕົວນີ້ ເພາະວ່າຕົວນີ້ມັນກິ່ນແຮງແລ້ວນີ້. ອັນນີ້ເຂົາເອີ້ນເຫັດຂີ້ຄວາຍ. ຖ້າເຫັດກົ້ນຖັງມັນຊິອີກແບບໜຶ່ງເນາະ. ແມ່ນບໍ່? ມັນຈະເຫັດສີຂາວໆ ອະ ໃຊ່ໄໝພໍ່? ໃຊ່ຄັບ ອັນນີ້ເຫັດຂີ້ຄວາຍ. ມັນຈະມີລອຍຈຸດໆໆ ອະ. ມັນຈະມີລອຍຈຸດສີຂາວ. ກິນໄດ້ບໍ່ນີ້ ບ່າວມີ? ແລ້ວກໍຈະມີສີແດງ. ບໍ່ໄດ້ເນາະ ຈັບບໍ່ໄດ້ເດ້ ຢ້ານເບື່ອເວີຍ. ເພິ່ນອະນຸລັກໄດ້. ອະນຸລັກບໍ່? ໂອ້ ໄປຫາເຫັດຫາຫອນບໍ່ໄດ້ ຫາມົດແດງຍັງຖືກຈັບແຫຼະ. ບໍ່? ເປັນປ່າສະຫງວນເດ້ ບໍ່ຢ້ານບໍ່ນີ້. ພໍ່ຄັບ ເນາະ ບໍ່ໄດ້ເດ້ເນາະ. ຈັບບາຍບໍ່ໄດ້ເດ້. ພໍ່ຄັບ ຈັບບາຍບໍ່ໄດ້ເນາະ. ພໍ່ຄັບ ເຂົາຮຽກວ່າ ໂອເຄ ເຫັດຂີ້ຄວາຍ. ມັນກໍມີຂີ້ຄວາຍດ້ວຍ.